ଚାଲ, ଆଜି ଆମେ ବନାମା ଦେଶୀ ଚିକେନ୍। ଇଟା ଆମେ ସୋରଷ ତେଲ୍ ପକେଇଦେନା। ଏବେ ତେଲ୍ ଗରମ୍ ହେଇଗଲା, ଆମେ ଏବେ ଏନେ ଅଏଲ୍ ପକାମା। ଅଏଲ୍‌କେ ଆମେ ଭଲ୍ କରି ଭାଜିଦେମା। ଦେଖ, ଅଏଲ୍ ଭାଜି ହେଇଗଲା ନା। ଇଟା ମୁଇଁ ନେଇଛେଁ ମସଲା। ମସଲାଥି ମୁଇଁ ନେଇଛେଁ ଲେସୁନ୍, ଅଦା ଆର୍ ଜିରା 1 ଚାମଚ ଆର୍ ଧନିଆ 1 ଚାମଚ। ଇଟା ମୁଇଁ ଭଲ୍ କରି ଶିଲେ ବାଟି ଦେଇଛେଁ। ଏବେ ଆମେ ତାକେ ହଲ୍ଦି ପକାମା ଆର୍ ଲାଲ୍ ମିର୍ଚା ପକାମା। ଦେଖ, ମସଲା ପୁରା ଭାଜି ହେଇଗଲାନା। ଏବେ ଆମେ ତାକେ ଚିକେନ୍ ପକେଇଦେମା। ଚିକେନ୍‌କେ ଭଲ୍ କରି କଷିଦେମା। ଏବେ ଆମେ ତାକେ ନୁନ୍ ପକାମା। ନୁନ୍ ପକେଇ କରି ଆମେ ଭଲ୍ କରି ତାକେ ଘାଣ୍ଟି ଦେମା। ଏବେ ଆମେ ତାକେ ଥାଲି ଢାବି ଦେମା, ଆର୍ ଟିକେ କଷି ହେବାକେ, ସିଝବାର୍ ଲାଗି ଛାଡ଼ିଦେମା। 10 ମିନିଟ୍ ପରେ ଆମେ ତାକେ ଘାଣ୍ଟି ଦେମା। ଦେଖ, ସିଝି ଆସଲା ନା, ସେଥର ଆମେ ତାକେ ଥାଲି ଢାବି ଦେମା। 10 ମିନିଟ୍ ପରେ ଫେର୍ ଆମେ ତାକେ ଦେଖିଦେମା। ଦେଖ, ଆମର୍ ଚିକେନ୍ କଷା ହେଇଗଲା। ଏବେ ଆମେ ତାକେ ଗୁଟେ ଚିକେନ୍ ମସଲା ପକେଇଦେମା। ଘରେ ବନା ହେଇଥିଲା ଗରମ ମସଲା ହାଫ୍ ଚାମଚ ପକେଇଦେମା। ଘାଣ୍ଟି ଦେମା ଆର୍ 2 ମିନିଟ୍ ଫେର୍ ଛାଡ଼ିଦେମା ଆମେ। 2 ମିନିଟ୍ ପରେ ଫେର୍ ଦେଖମା। ଦେଖ, ପୁରା ଆମର୍ ଚିକେନ୍ କଷା ପୁରା ରେଡ଼ି। ଇଥର ଆମର୍ ଚିକେନ୍ କଷା ରେଡ଼ି।